ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܐܢܐ ܝܘܢ ܘܠܘܕܝܐ ܣܪܓܝܣ، ܐܕܝܘܡ ܡܢܕܪܫ ܓܘ ܡܕܝܢܬܐ ܕܣܬܘܟܗܘܠܡ، ܐܬܪܐ ܕܣܘܝܕܢ ܝܘܚ. ܐܕܝܐ ܓܘ ܒܝܬܐ ܕܫܘܬܦܘܬܐ ܕܐܝܢܢܐ ܝܘܚ. ܡܝܩܪܐ ܕܢܚܐ ܐܠܝܐ ܗܘܐ ܪܒܐ ܒܣܝܡܐ ܩܕ ܩܬܢ ܩܘܒܠ ܠܗ ܓܘ ܕܐܗܐ ܒܝܬܐ ܕܫܘܬܦܘܬܐ ܕܠܐܟܐ. ܘܡܝܩܪܬܐ ܓܝܢܐ ܐܠܟܣܢܘܦܐ ܢܘܪܬ ܐܬܐ ܠܗܘܢ، ܗܘܝܪܗܘܢ ܩܬܢ ܒܡܫܟܚܬܐ ܕܚܙܡܢ̈ܐ ܕܚܕ ܡܝܩܪܐ ܡܘܚܒܐ، ܗܘ ܕܝܠܗ ܡܝܩܪܐ ܪܒܝ ܡܝܟܐܝܠ ܕܘܝܕ. ܐܚܢܢ ܥܒܝܕܚ ܗܘܐ ܬܦܩܬܐ ܡܢܗ، ܗܘ ܒܪܝܐ ܝܠܗ ܓܘ ܐܬܪܐ ܕܪܘܣܝܐ، ܐܝܡܢ ܕ4 ܫܢ̈ܐ ܝܗܘܐ ܥܡ ܐܒܗ̈ܗ ܦܠܛܐ ܒܪܚܫܐ ܝܢܐ ܠܐܝܪܢ، ܡܢ ܐܝܪܢ ܠܒܓܕܕ ܘܕܘܟܢ̈ܐ ܐܚܪ̈ܢܐ. ܐܕܝܐ ܒܐܘܪܚܐ ܕSkype ܒܬ ܕܪܚ ܫܠܡܐ ܥܠ ܡܝܩܪܬܐ ܓܢܐ ܝܘܚܢܘܦܐ، ܓܘ ܡܕܝܢܬܐ ܕܟܪܣܢܕܪ ܐܬܪܐ ܕܪܘܣܝܐ، ܘܡܝܩܪܐ ܒܝܟܬܘܪ ܗܘ ܕܝܠܗ ܚܝܢܐ ܕܡܕܝܢܬܐ ܕܪܘܣܬܘܒ. ܕܦܢܐ ܕܝܝ ܝܬܝܒܐ ܝܠܗ ܡܝܩܪܐ ܪܒܝ ܡܝܟܐܝܠ ܡܘܚܒܐ. ܐܚܢܢ ܡܢܘܟܘܢ ܐܝܡܢ ܕܗܘܡܙܡ ܠܢ ܐܡܝܪܘܟܘܢ ܩܕ ܐܝܬ ܠܝ ܚܙܡܢ̈ܐ ܓܘ ܪܘܣܝܐ. ܐܕܝܐ ܚܙܡܢ̈ܐ ܕܝܘܟܘܢ ܥܠ Skype ܝܢܐ، ܟܠܢ ܡܥܘܕܠܐ ܒܬ ܗܡܙܡܚ ܥܡܝܗܝ. ܗܝ. ܡܓܕ. ܫܠܡܐ. ܫܠܡܐ، ܒܠܒܐ ܚܕܝܐ، ܪܒܐ ܒܚܕܢ ܬܦܩܢ ܒܝܗ، ܚܙܢ ܦܪܨܘܦܐ. ܗܠܒܬ ܒܝܟܬܘܪ ܚܙܝܐ ܝܘܢ ܓܘ ܫܝܟܓܘ، ܝܡܐ ܐܠܗܐ ܡܘܢܝܚ ܠܗ ܚܙܝܐ ܝܘܢ ܓܘ ܫܝܟܓܘ، ܐܚܪܢܐ ܠܐ ܚܙܝܐ ܙܘܕܐ ܡܢ ܕܐܢܝ. ܐܝܬ ܠܝ ܚܕ ܐܚܪܢܐ، ܚܕ ܒܪܬܐ ܫܡܗ ܬܡܪܐ، ܒܪܬܐ ܕܚܠܘܢܝ ܝܠܗ، ܗܠ ܐܝܬܢ ܒܪܬ ܕܐܕܝ ܡܢ ܚܠܘܢܝ ܝܠܗ، ܝܢ ܐܠܝܐ ܝܢ ܫܡܘܐܝܠ. ܐܢܝ ܕܐܝܬ ܠܝ ܚܙܡܢ̈ܐ. ܣܒܒ ܐܕܝܐ ܕܪܚ ܫܠܡܐ ܥܠܗ، ܥܠ ܒܝܟܬܘܪ. ܗܘ ܒܝܕܥܝ ܠܗ. ܒܝܟܬܘܪ ܒܝܕܥܝ ܩܐ ܡܢܝ ܝܢܐ. ܫܠܡܐ ܕܪܝ ܥܠ ܒܝܟܬܘܪ ܕܪܘܣܬܘܒ. ܗܠܘ، ܒܝܟܬܘܪ. ܗܠܘ، ܒܝܟܬܘܪ. ܫܠܡܐ ܠܘܟ ܥܙܝܙܝ. ܒܝܟܬܘܪ ܒܫܡܥܐ ܝܘܬ؟ ܗܝ، ܗܝ. ܐܢܐ ܡܝܟܐܝܠ ܝܘܢ، ܒܝܕܥܝܐ ܝܘܬ؟ ܗܐ، ܐܢܐ ܒܝܕܥܝܐ ܝܘܢ. ܒܠܐ، ܐܢܐ ܚܙܝܘܟ ܕܠܐ ܒܕܩܢܐ، ܐܝܢܐ ܓܗܐ ܩܕܡܝܬܐ ܕܡܚܙܝܘܟ ܕܩܢܐ ܘܡܪ، ܗܐ. ܫܢ̈ܐ 5 ܒܚܫܒܢ. ܗܠܐ ܡܘ ܒܬ ܥܒܕ. ܗܒܫ، ܝܠ̈ܐ ܡܘ ܐܝܬ ܠܘܟ ܝܠ̈ܐ، ܡܘ ܐܝܬ ܠܘܟ ܝܠ̈ܐ، ܝܠ̈ܐ؟ ܐܢܐ ܬܪܝ ܒܪܘܢ̈ܐ ܐܝܬ، ܗܝܠܝܢܐ ܘܐܠܝܐ. ܝܐ، ܬܪܝ ܒܪܘܢ̈ܐ. ܗܝܠܝܢܐ ܐܝܬ ܬܪܝ ܒܪܘܢ̈ܐ. ܒܝܟܬܘܪ ܘܟܘܢܣܛܢܛܝܢ. ܐܠܝܘܫܐ ܐܝܬ ܬܪܝ ܒܢܬ̈ܐ، ܣܘܢܝܟܟܐ ܘܝܒܟܟܐ. ܣܘܢܝܐ 9 ܫܢ̈ܐ، ܝܒܐ 2 ܫܢ̈ܐ، ܒܝܟܬܘܪ 4 ܦܪܕܝ، ܟܘܣܬܝܐ 4 ܦܪܕܝ ܘܒܝܟܬܘܪ 13 ܦܪܕܝ. ܐܠܗܐ ܢܛܪ ܠܗܘܢ، ܐܠܗܐ ܒܪܟ ܠܗܘܢ. ܐܝܢܐ ܐܚܪܢܐ ܕܘܟ ܪܚܩܐ ܡܢ ܝܘܕܠܐ، ܪܚܩܐ ܚܝܐ ܕܚܒܙܐ ܚܘ ܐܚܪܢܐ ܗܘܝܐ ܝܠܗ ܚܕ ܟܣܪ ܓܘ ܠܒܢ ܝܡܪܚ ܠܗ. ܐܝܬ ܠܢ ܗܝܒܝ ܚܕ ܝܘܡܐ ܟܠܢ ܒܚܙܚ ܝܘܕܠܐ، ܒܓܡܥ ܝܘܕܠܐ ܝܐ ܡܠܬܢ ܕܝܠܗ ܒܘܪܒܙܬܐ ܠܐܪܒܥܐ ܦܘܚ̈ܐ ܕܕܘܢܝܐ. ܒܚܝܠ. ܗܠܒܬ ܒܝܟܬܘܪ ܒܥܝܢ ܐܢܐ ܒܥܝܢ ܕܪܝܢ ܫܠܡܐ ܥܠ ܟܠܘܟܘܢ، ܪܒܝ ܡܝܟܐܝܠ، ܪܒܝ ܘܠܘܕܝܐ، ܡܝܩܪܐ ܒܝܟܬܘܪ، ܥܠ ܟܠ ܒܢܝ̈ ܐܘܡܬܢ ܓܘ ܐܬܪܐ ܕܣܘܝܕܢ، ܘܥܠ ܟܠ ܒܢܝ̈ ܐܘܡܬܢ ܩܕ ܐܕܝܐ ܒܚܙܝܐ ܘܒܫܡܥܐ ܝܢܐ ܩܬܢ. ܡܝܩܪܐ ܒܝܟܬܘܪ ܒܐܡܪܐ ܠܐ ܝܘܢ ܡܡܛܘܝܐ ܦܪܡܢ ܡܘܕܝ ܒܐܡܪܐ ܐܗܐ ܚܙܡܝ، ܣܒܒ ܐܘܩܠܐ ܠܐ ܝܠܗ ܨܦܝܝ ܘܚܕܟܡܐ ܠܫܢܐ ܪܒܐ ܨܦܝܝ ܠܐ ܝܠܗ ܒܝܕܥܝܐ. ܩܕ ܐܢܐ ܬܪܓܡܢܐ ܗܡܙܡܬܐ، ܪܒܝ ܡܝܟܐܝܠ ܡܘܕܝ ܒܩܘܪܐ ܝܘܬ ܚܕܐ ܓܗܐ؟ ܗܠ ܡܢܕܝ ܩܕܡܝܐ ܕܐܡܪܐ ܠܐ ܚܙܝ ܡܓܠܕܐ ܝܘܕܠܐ، ܡܘܚܢܝܚ ܡܝܘܕܠܐ، ܐܝܟܐ، ܒܘܩܪܝ ܠܒܢܘܢ̈ܐ ܡܘ ܐܝܬ ܠܘܟ، ܦܪܡܝ ܠܝ ܡܘܕܝ ܒܢܘܢ̈ܐ ܐܝܬ ܠܗ. ܗܠܒܬ ܐܝܬ ܠܗ ܚܕ ܚܙܡܐ ܕܝܠܗ ܚܝܫܐ ܚܕܬܐ ܡܢ ܬܡܐ ܓܘܝܪܐ ܝܠܗ ܘܪܣܢܬܐ، ܝܘܡ ܫܡܢ̈ܐ ܥܓܒܙ ܠܝ ܡܢ ܫܘܝܘ. ܐܘܦ ܗܘ ܓܘ ܪܘܣܬܘܒ ܝܠܗ. ܦܪܢܟܝ، ܦܪܢܟܝ ܬܡܐ، ܦܪܢܟܝ. ܐܢܐ ܚܕ ܫܒܬܐ ܩܕܡܝܬܐ ܚܙܐ ܠܝ. ܩܐ ܦܪܢܟܝ ܚܙܝܐ ܝܠܗ ܚܕ ܫܒܬܐ ܡܢ ܩܕܡ. ܗܘ ܓܘ ܪܘܣܬܘܒ ܝܠܗ. ܐܝܢܐ ܐܝܬ ܠܝ ܚܕ ܫܡܐ ܬܡܪܐ. ܬܡܪܐ ܝܢ ܒܪܬܐ ܕܐܠܝܐ ܝܠܗ، ܝܢ ܒܪܬܐ ܕܫܡܘܐܝܠ ܝܠܗ. ܫܡܘܐܝܠ ܘܐܠܝܐ ܝܗܘܘ ܐܚܘܢܘ̈ܬܐ ܕܝܡܝ. ܐܚܘܢܘ̈ܬܐ ܕܝܡܝ ܝܢܐ. ܐܢܝ ܗܘܝܐ ܝܢܐ، ܐܠܝܐ ܗܘܝܐ ܝܠܗ ܓܘ ܦܢܙܐ. Мать была бы, она бы вам всё рассказала. Она у меня ܡܝܩܪܐ ܘܠܘܕܝܐ، ܠܐ ܡܕܥ ܕܝ ܟܡܪܐ ܝܘܟܘܢ ܬܘܦܝܬ ܠܗ ܗܠ ܗܝ، ܐܚܢܢ ܒܫܡܥܐ ܝܘܚ. ܡܝܩܪܐ ܘܝܟܬܘܪ ܒܐܡܪܐ ܩܕ ܠܐ ܝܠܗ ܒܝܕܥܝܐ ܬܡܪܐ ܡܢܝ ܝܠܗ. ܪܒܝ ܡܝܟܐܝܠ، ܐܝܐ ܬܡܪܐ ܩܬܘܟܘܢ ܡܘܕܝ ܚܙܡܐ ܝܗܘܐ؟ ܡܘܕܝ ܚܙܡܐ ܝܠܗ؟ ܒܪܬܐ ܕܫܡܥܝܠ ܝܠܗ، ܫܡܥܝܠ ܝܠܗ ܐܚܘܢܐ ܕܝܡܝ. ܫܡܥܝܠ ܝܠܗ ܐܚܘܢܐ ܕܝܡܝ. ܡܝܬܐ ܝܠܗ، ܫܡܥܝܠ ܡܝܬܐ ܝܠܗ. ܐܝܢܐ ܬܡܪܐ ܒܢܐ؟ Нет, это я понимаю. Шмуэль был братом его матери. ܫܡܗ ܕܒܪܬܐ؟ ܕܐܟܝ؟ Он в Пензе жил или Шмуэль? ܓܘ ܣܝܒܝܪܝܐ ܚܝܢܐ. ܓܘ ܦܢܙܐ. ܦܢܙܐ، ܠܐ، ܠܐ، ܐܚܪܢܐ ܓܘ ܦܢܙܐ. ܓܘ ܦܢܙܐ. ܓܘ ܦܢܙܐ، ܗܐ، ܓܘ ܦܢܙܐ. ܐܝܠܝܐ ܓܘ ܦܢܙܐ. ܠܝܬ ܠܝ ܚܒܪܐ ܡܢ ܐܝܠܝܐ، ܐܝܠܝܐ ܒܠܟܐ ܦܝܫܐ ܝܠܗ ܒܚܫܒܢ. ܐܝܠܝܐ ܚܠܘܢܝ ܒܙܥܘܪܐ ܝܠܗ ܡܢܝ. ܐܢܐ ܐܚܪܢܐ ܕܐܡܪܐ ܚܠܘܢܐ ܚܫܒܢ ܓܘܪܐ ܝܠܗ، ܠܐ، ܚܕܟܐ ܒܙܥܘܪܐ ܝܠܗ ܡܢܝ ܒܫܢ̈ܐ. ܒܫܢ̈ܐ. ܐܗ، ܒܙܥܘܪܐ، ܚܕ ܬܪܝ ܫܢ̈ܐ ܒܠܟܐ. ܐܝܠܝܐ. ܐܝܠܝܐ ܓܘ ܦܢܙܐ. ܐܢܝ ܓܘ ܦܢܙܐ ܒܚܝܐ. ܓܘ ܦܢܙܐ، ܗܐ. ܠܝܬ ܠܗ ܚܒܪܐ ܡܢܗ. ܠܐ، ܠܝܬ ܠܗܘܢ ܚܒܪܐ. У вас нет с ними связи? Нет, нет, сейчас нет. ܐܡܪܐ ܠܝܬ ܠܢ ܐܣܘܪܐ ܡܢܗ. ܗܠܒܬ ܕܘܝܬ ܠܝ ܬܠܝܦܘܢ ܬܡܪܐ، ܓܢܗ ܒܬ ܡܗܝܪܐ ܠܢ. ܠܐ ܡܘܫܚܠܬ ܬܡܪܐ، ܠܐ ܡܘܫܚܠܬ. ܠܐ ܡܘܫܚܠܬ، ܠܐ ܡܘܫܚܬܘ ܬܡܪܐ. ܐܝ، ܐܘ ܠܐ ܝܗܘܐ ܕܘܙ، ܗܘ ܬܠܝܦܘܢ ܩܕ ܐܚܬܘܢ ܝܗܒܠܘܟܘܢ ܪܒܝ ܡܝܟܐܝܠ، ܐܘ ܠܐ ܝܠܗ ܕܘܙ. ܣܒܒ ܐܗܐ ܬܠܝܦܘܢ، ܓܘ ܪܘܣܝܐ، ܐܗܐ ܬܠܝܦܘܢ ܕܫܩܝܠܗ ܡܢ ܚܬܢܝ، ܚܬܢܝ ܕܝܠܗ ܗܘܝܐ، ܝܐ ܐܠܗܐ ܡܐ ܐܡܪܢ، ܡܘܕܝ، ܘܝܟܬܘܪ ܝܠܗ ܗܘܝܐ. ܢܘܢ̈ܐ، ܢܘܢ̈ܐ ܓܘ ܫܟܐ. ܢܘܢ̈ܐ ܡܘܕܝ ܝܘܚ ܝܠܗ، ܚܠܘܢܘܟ. ܚܠܘܢܘܟ ܝܠܗ، ܐܘܟܝ. ܢܘܢ̈ܐ ܚܬܢܝ ܝܠܗ. ܢܘܢ̈ܐ ܓܒܝܪܐ ܝܠܗ ܒܪܬܝ، ܗܘ ܫܘܕܪܗ ܝܠܗ ܐܢܐ ܐܕܪܣ ܟܬܝܒܐ، ܠܐ ܝܢ ܐܢܐ ܟܬܝܒܐ ܒܐܝܕܐ ܕܓܢܝ. ܗܘ ܝܠܗ ܟܬܝܒܐ ܡܢ ܫܝܟܓܘ ܩܐܠܝ. ܟܬܝܒܐ ܝܠܗ ܕܝܘܟ ܘܝܟܬܘܪ، ܘܟܬܝܒܐ ܝܠܗ ܬܡܪܐ. ܗܝ، ܠܐ، ܐܕܝ، ܚܪܬܐ ܒܬ ܗܡܙܡܚ ܒܡܨܥܝܘܬܐ ܕܡܝܩܪܬܐ ܓܢܐ، ܡܝܩܪܐ ܘܝܟܬܘܪ، ܓܝܢܐ، ܐܢܝ، ܬܡܪܐ ܘܚܙܡܢ̈ܐ ܕܐܝܬ ܠܗ ܬܡܐ ܒܬ ܡܚܙܝ، ܡܫܟܚܝ ܠܗܘܢ ܩܕ ܡܨܬ ܐܝܟ ܡܢܝܗܝ ܗܡܙܡܬ. ܐܕܝ ܗܩܝ ܚܕܟܐ، ܐܢܬ ܟܡܐ ܫܢ̈ܐ ܝܘܬ ܗܘܐ ܪܒܝ ܡܝܟܐܝܠ، ܡܢ ܒܒܘܟ ܝܡܘܟ ܡܢܝ ܝܗܘܐ، ܓܘ ܪܘܣܝܐ ܡܘ ܥܒܕܬ ܗܘܐ، ܚܕܟܐ ܡܢ ܕܐܢܐ ܗܩܝ. ܒܒܝ ܘܝܡܝ ܦܠܝܛܐ ܝܢܐ ܡܢ، ܗܠܒܬ ܒܚܫܒܢ ܦܠܝܛܐ ܝܢܐ ܡܢ ܩܕܡ ܦܠܫܐ ܕܩܕܡܝܐ ܕܕܘܢܝܐ، ܐܢܝ ܦܠܝܛܐ ܝܢܐ ܣܘܪ̈ܐ، ܦܠܝܛܐ ܝܢܐ ܣܘܪ̈ܐ ܡܢ ܬܪܓܒܪ ܡܪܓܒܪ ܝܐܡܪܝ ܠܗ. ܬܪܓܒܪ ܡܪܓܒܪ ܕܝܠܗ ܓܘ ܩܢܛܪܘܢ ܕܐܘܪܡܝ. ܘܐܝܬ ܚܕ group ܩܪܝ ܠܗ ܐܝܡܢ ܒܣ ܒܚܫܒܢ ܓܪܓ ܦܠܝܛܐ ܡܢ ܩܕܡ ܦܠܫܐ. ܐܝܢܐ ܒܥܕܢܐ ܕܦܠܫܐ ܟܘ ܫܪܐ ܠܐ ܗܘܐ ܠܗ، ܠܐ ܡܨܐ ܦܠܛܝ ܗܘܐ. ܦܠܝܛܐ ܝܢܐ ܚܕ ܬܪܝ ܫܢ̈ܐ ܬܠܬܐ ܡܢ ܩܕܡ ܦܠܫܐ ܩܕܡܝܐ، ܚܝܫܐ ܝܢܐ ܣܘܪ̈ܐ ܝܢܐ ܬܡܐ، ܓܘܪܘܣܐ ܝܢܐ، ܓܒܝܪܐ ܝܢܐ ܥܘܕܠܐ، ܗܠܒܬ ܚܕ ܡܬܐ ܝܢܐ، ܠܐ ܝܢܐ ܚܙܡܢ̈ܐ، ܓܒܝܪܗ ܒܒܝ ܘܝܡܝ، ܗܘܐ ܠܝ ܐܢܐ ܒܫܢܬܐ ܕ1926، ܗܠܒܬ ܚܬܝ، ܝܕܥܬ ܠܗ ܚܬܝ ܓܘ ܫܝܟܓܘ، ܝܕܥܬ ܠܗ ܘܝܟܬܘܪܝܐ، ܒܘܟܐ، ܒܘܟܐ. ܒܘܟܐ، ܐܘܟܝ، ܒܘܟܐ ܝܠܗ ܕܝܠܘܟ. ܒܘܟܐ ܐܘܦ ܬܪܝ ܫܢ̈ܐ ܙܥܘܪܬܐ ܡܢܝ ܝܠܗ، ܐܘܦ ܪܫ ܚܝܠܐ ܝܠܗ، ܨܦܝܝ ܝܠܗ، ܩܒܠܐ ܐܪܚܐ، ܝܥܒܕܐ ܫܪܐ ܕܘܟܪܢܐ، ܟܠ ܡܢܕܝ ܥܒܕܐ ܓܘ ܒܝܬܐ. ܪܒܐ ܙܝܪܟ ܝܠܗ. ܗܠܒܬ ܗܘܐ ܠܗ ܩܣܡܬ ܩܪܝܐ ܗܘܐ. ܐܘܦ ܐܢܐ ܠܐ ܩܡ ܗܘܐ ܠܝ ܩܣܡܬ ܩܕ ܥܒܪܢ ܓܘ ܕܐܢܝ ܫܟܐ. ܠܐ ܝܘܢ ܩܪܝܐ ܓܘ ܕܐܢܝ ܫܟܐ. ܡܢܕܝ ܕܝܘܢ ܝܠܝܦܐ ܡܢ ܢܣܝܢܐ، ܩܪܝܐ ܝܘܢ ܩܕܡܝܬܐ ܠܫܢܐ ܦܪܢܣܝܐ ܚܕܟܐ ܓܘ ܚܕ ܡܕܪܣܐ ܓܘ ܣܘܪܝܐ، ܒܬܪ ܗܕܟ ܠܫܢܐ ܐܢܓܠܣܢܝܐ ܓܘ ܥܝܪܩ. ܐܝܢܐ ܣܘܪܬ ܝܠܝܦܐ ܠܝ ܡܢ ܚܕܐ ܛܘܪܝܬܐ. ܪܒܐ ܩܪܢ ܒܛܥܡܐ، ܒܣܝܡܐ ܘܚܘܬܡܢܐ، ܐܝ ܐܚܪܢܐ ܐܝܐ ܝܗܒܠܗ ܚܝܠ ܩܐܠܝ ܐܢ ܓܢܐ ܒܫܡܥܐ ܝܠܗ، ܐܕܝܐ ܐܢܐ ܡܨܢ ܟܬܒܢ ܫܥܪ̈ܐ ܪܒܐ ܨܦܝܝ، ܕܘܠܗ، ܐܚܘܢܐ ܘܠܘܕܝܐ ܫܡܝܥܐ ܝܠܗ ܠܫܥܪܝ، ܐܢ ܗܘܐ ܩܘܒܠܐ، ܐܝܬ ܗܝܒܝ ܩܕ ܐܚܪܢܐ ܪܒܐ ܡܠܬ̈ܐ ܓܘ ܟܠܝܗܝ ܚܫܒܝ ܩܕ ܫܥܪܝ ܪܒܐ، ܐܢ ܦܘܫܟܝܢ ܕܝܘܟܘܢ ܝܢܐ. ܗܝ ܪܒܐ ܨܦܝܝ. ܐܕܝܐ ܚܙܚ ܡܝܩܪܐ ܘܝܟܬܘܪ ܩܕ ܐܚܬܘܢ ܐܢܐ ܗܘܡܙܡܐ ܠܘܟܘܢ. ܡܝܩܪܐ ܘܝܟܬܘܪ، ܐܢܬ ܝܕܥ ܠܘܟ ܡܘ ܐܡܝܪܗ؟ ܦܘܪܡܝ ܠܘܟ ܟܠ ܡܢܕܝ. ܚܘܒ، ܐܕܝܐ ܓܢܐ ܬܪܓܡܐ ܠܗ ܩܐ ܘܝܟܬܘܪ ܝܕܥ ܡܘ ܗܘܐ ܠܗ. Он родился здесь, в России, сказал, да, что в 26-м году родился здесь, и родители из Урмии переселились сюда, До Первой мировой войны. Вы не знаете, в каком году вообще ваши предки сюда переселились? А когда Великая Армяно-Ассирийская резня была, да, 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 они приехали в 14-м, по-моему, году. Да, он сказал, что до войны они переселились. Вот. Приехали в Россию, в Урмию. В Урмию, в нашу Урмию? Ну, да. Да. В Краснодарском крае. Да. Уже война была, потому что ассирийцы воевали на стороне, это, союзников. Подождите, нашей Урмии не было в 15-м году. В Краснодарском крае, да. Не было. Она, Урмия сформирована в 24-м году. ܡܝܩܪܐ ܓܢܐ، ܟܐ ܗܘܝܐ ܦܫܩܬܐ ܡܘ ܒܩܘܪܐ ܝܠܗ ܒܝܟܬܘܪ؟ ܡܝܩܪܐ ܒܝܟܬܘܪ ܒܐܡܪܐ ܩܕ ܫܢܬܐ ܕ14 ܡܢ ܩܕܡ ܦܠܫܐ ܐܬܝܐ ܝܢܐ ܒܒܐ ܣܒܐ ܡܢ ܐܘܪܡܝ. ܘܒܐܡܪܐ ܐܬܝܐ ܝܢܐ ܠܐܟܐ ܐܘܪܡܝܐ ܕܪܘܣܝܐ، ܐܝܢܐ ܐܢܐ ܐܡܪܝ ܩܕ ܠܐܟܐ ܒܚܠܛܬ ܣܒܒ ܐܘܪܡܝܐ ܕܪܘܣܝܐ ܫܘܬܐܣܐ ܝܢܐ ܫܢܬܐ ܕ24، ܠܐ ܫܢܬܐ ܕ14. ܠܐ، ܠܐ، ܠܐ. ܠܐ، ܠܐ. Где же они были? Бабка. Ну, он говорит, станица Упорная, Лабинский район. Упорная, правильно, Упорная, да, станица Упорная. Одна бабка повитуха. ܣܡܥ، ܐܕܝܐ ܚܕ принимала роды. Упорная. ܒܐܡܪܐ ܚܢܐ ܢܘܢܬܐ ܗܘܝܬ ܠܗ ܡܡܬܐ، ܗܝܟ ܬܢܝ ܗܘܐ. ܡܒܪܝܢܬܐ ܕܝܠܕ̈ܐ ܙܥܘܪ̈ܐ. ܗܕܟܐ ܦܫܩܚ ܠܗ. ܗܐ، ܐܬܝܐ ܝܢܐ ܓܘ ܡܬܐ Упорная، ܝܠܗ ܚܕܪܘܢܐ ܕܡܕܝܢܬܐ ܕܠܒܝܢܣܟ، ܓܘ ܛܘܪܢܐ ܝܠܗ، ܛܘܪܢܐ ܕܩܦܩܙ. ܪܒܐ ܨܦܝܝ. ܐܕܝܐ ܡܝܩܪܐ ܡܝܟܐܝܠ ܒܥܝܐ ܝܠܗ ܚܕ ܡܢܕܝ ܗܡܙܡ، ܗܡܙܡ ܡܘ ܒܥܝܬ ܒܩܪܬ ܡܘܕ. ܗܠܒܬ، ܡܘܕܝ ܕܒܥܝܢ ܒܩܪܢ، ܐܢܐ ܐܝܡܢ ܕܐܩܠܬ̈ܝ ܪܘܦܝܐ ܝܘܢ، ܠܝܬ ܠܝ ܐܩܠܬ̈ܐ. ܐܝܟ ܕܐܡܝܪܝ ܩܐܠܟ ܪܒܐ ܝܘܢ ܗܘܐ ܙܝܪܟ ܡܪܕܐ، ܘܠܘ ܠܐ ܝܘܢ ܩܪܝܐ ܓܘ ܕܢܫܟܐ، ܠܐ ܝܘܢ ܩܪܝܐ، ܐܝܢܐ ܩܐ ܥܒܕܝܬ̈ܐ ܙܝܪܟ ܝܘܢ ܗܘܝܐ. ܪܒܐ ܒܥܝܢ ܗܘܐ ܚܙܢ ܗܘܐ ܠܗ ܪܘܣܝܐ، ܪܒܐ ܡܢ ܟܠ ܠܒܝ ܒܥܝܢ ܚܙܢ ܗܘܐ ܠܗ، ܒܙܘܕܐ ܐܘܦܘܪܢܐ ܘܐܢ ܓܒܢ ܬܡܐ. ܒܥܝܢ ܚܙܢ ܗܘܐ ܠܗ ܐܘܪܡܝ، ܐܢ ܢܗܪ̈ܘܬܐ ܕܐܘܪܡܝ، ܚܝܢ ܓܘ ܣܘܪܝܐ، ܒܥܝܢ ܚܙܢ ܗܘܐ ܠܗ ܣܘܪܝܐ، ܐܢܐ ܡܢܕܝܢ̈ܐ ܐܚܪܢܐ ܠܐ ܗܘܐ ܠܗܘܢ ܒܩܣܡܬܝ ܘܐܝܬ ܐܢܫ̈ܐ ܕܪܒܐ ܓܗ̈ܐ ܒܝܢܐ ܠܐ ܗܘܐ ܠܗܘܢ ܒܩܣܡܬܝ، ܠܐ ܗܘܐ ܠܗܘܢ ܩܕ ܐܙܠܢ ܚܙܢ ܗܘܐ ܠܗܘܢ ܕܘܟܢ̈ܐ. ܐܠܐ ܕܐܚܪܢܐ ܗܘܐ ܠܗ ܐܝܐ. ܐܬܝ ܚܕ ܕܩܝܩܐ ܓܢܐ ܦܫܩܐ. Он потерял обе ноги в связи со своей болезнью. И его мечта была приехать в Россию, увидеть места, где он родился и где жил, увидеть своих родственников, также побывать в Иране, в Урмии, побывать в Сирии, все места, которые он проживал, как бы он хотел все посетить, но сейчас он не может в связи с тем, что он без ног. ܚܝܐ ܓܢܘܟ. ܪܒܐ ܨܦܝܝ، ܐܢܬ ܒܥܝܬ ܐܘܦܘܪܢܘ ܚܙܬ ܐܢ ܗܘܢ ܕܘܙ ܒܪܬܡܐ. ܒܬܟܪܐ ܝܘܬ ܚܕ ܡܢܕܝ ܡܢ ܕܗܝ ܡܬܐ، ܝܢ ܐܚܟܝ ܒܝܕܥܝܐ ܝܘܬ ܩܐ ܒܒܐ ܝܡܘܟ ܬܡܐ ܝܗܘܐ؟ ܠܐ، ܠܐ، ܡܐ ܕܘܙ ܝܘܬ ܕܐܟܝ ܒܬܟܪܐ ܡܢ ܕܗܝ ܡܬܐ، ܒܬܟܪܐ ܝܘܢ ܩܕ ܐܝܡܢ ܕܥܒܕܝ ܗܘܐ ܠܗ ܐܝܐ، ܩܐ ܩܪܐ ܠܗ ice cream، ܐܝܢܐ ܬܡܐ ܩܪܐ ܗܘܐ ܠܗ ܡܪܘܙܢܐ. ܡܪܘܙܢܐ ܒܬܟܪܐ ܝܘܢ ܩܕ ܓܠܘܠܬܐ، ܚܕ ܡܢܕܝ ܓܠܘܠܬܐ ܗܕܟܐ، ܠܚܡܐ ܡܝܐ ܦܬܐ، ܠܚܡܐ ܡܝܐ ܦܬܐ، ܚܕ ܡܢܕܝ ܗܕܟ ܒܬܟܪܐ ܝܘܢ. ܘܪܒܐ ܙܚܡܬ ܩܕ ܐܚܪܢܐ ܩܕ ܬܟܪܢ ܡܢܕܝܢ̈ܐ ܐܚܪ̈ܢܐ. ܣܒܒ ܥܘܡܪܝ 4 ܫܢ̈ܐ ܝܗܘܐ ܗܕܟܐ، ܩܐ 3 ܫܢ̈ܐ ܗܘܝܢ ܗܡܙܘܡܐ ܠܫܢܐ ܕܪܘܣܢܝܐ. ܐܝܡܢ ܕܝܘܢ ܫܒܝܩܐ ܪܘܣܝܐ، ܓܘ ܐܝܪܢ، ܚܕ ܫܢܬܐ ܝܕܥܢ ܠܫܢܐ. ܣܒܒ ܝܡܝ ܐܡܪܐ ܗܘܐ، ܐܢܐ ܡܡܛܠܢ ܗܘܐ ܡܢ ܝܠ̈ܐ ܙܥܘܪ̈ܐ، ܓܘ ܪܘܣܝܐ ܝܠ̈ܐ ܙܥܘܪ̈ܐ، ܐܡܪܐ ܠܫܢܐ ܕܝܘܟ ܚܕ ܕܪܘܣܢܝܐ ܝܗܘܐ. ܣܒܒ ܗܡܫܐ ܐܬܘܪ̈ܝܐ ܪܒܐ، ܒܠܟܐ ܐܝܬ ܪܒܐ ܐܬܘܪ̈ܝܐ ܐܝܟ ܒܒܝ ܘܝܡܝ، ܠܝܬ ܠܗܘܢ ܗܢܪ ܐܢ ܗܘ ܐܘܡܢܐ ܕܡܨܐ ܪܬܡܝ ܠܗ ܚܒܪܐ ܕܪܘܣܢܝܐ ܐܝܟ ܕܝܠܗ. ܐܝܢܐ ܐܢܐ ܡܢ ܝܠ̈ܐ ܙܥܘܪ̈ܐ ܡܡܛܠܢ ܗܘܐ ܐܝܟ ܪܘܣܢܝܐ ܝܘܢ ܗܘܐ. ܐܝܓܗ ܕܐܟܝ ܬܪܓܡܢܐ، они когда уехали отсюда в Иран, ему было 3 годика. И когда он выходил играть с детьми на улице, он говорил по-русски, он знал русский язык и общался с детьми по-русски. И он отличался от всех детей, которые там в Иране росли, потому что его произношение, его диалект, его язык говорили о том, что он из России. Подождите, они не в Ирак уехали? Нет, в Иран. В Иран? Да, в Иран. ܡܘ ܒܘܩܪܗ ܒܝܟܬܘܪ؟ Так приезжал с Ирака к нам. ܦܘܠܘܣ. ܦܘܠܘܣ ܡܢܝ ܝܠܗ ܪܒܝ ܡܝܟܐܝܠ؟ ܒܢܐ؟ ܦܘܠܘܣ. ܦܘܠܘܣ ܐܚܘܢܝ ܝܠܗ ܕܝܠܗ ܒܩܘܪܐ. ܡܪܐ ܦܘܠܘܣ ܡܢ ܥܝܪܩ ܐܬܝܐ ܗܘܐ ܠܐܟܐ. من العراق، بوكي، они из Буки приезжали. ܐܬܝܐ ܗܘܐ ܠܐܟܐ ܠܣܘܝܕܢ. ܠܐ، ܠܐ، ܠܪܘܣܝܐ. ܡܪܐ ܚܕ ܐܢܫܐ ܦܘܠܘܣ. ܐܚܘܢܝ ܗܘܐ، ܐܚܘܢܝ ܡܝܬܐ ܝܠܗ ܦܘܠܘܣ. ܝܗܘܐ ܡܢ ܟܘܡܘܢܝܣܬ ܪܫܝܐ. ܐܘܦ ܓܘ ܥܝܪܩ ܚܝܐ ܝܠܗ. ܓܘ ܥܝܪܩ ܚܝܐ ܝܠܗ، ܝܢܐ، ܓܘ ܥܝܪܩ. ܝܕܥܬ ܠܗ، ܦܘܠܘܣ ܒܝܕܥܝܐ ܝܘܬ ܦܘܠܘܣ؟ ܡܝܬܐ ܝܠܗ، ܡܝܬܐ ܝܠܗ. ܡܝܬܐ ܝܠܗ 10 ܫܢ̈ܐ، 10 ܫܢ̈ܐ ܡܝܬܐ ܝܠܗ. ܙܥܘܪܐ ܡܢܝ 14 ܫܢ̈ܐ ܝܢܐ ܡܝܬܐ ܝܠܗ. ܐܚܪܢܐ ܩܨܒܐ ܗܕܟܐ ܬܦܩܐ. Виктор Романович, а вы не знаете, как получилось, что часть семьи уехала, а вы остались? Как это случилось? А они были все холостые, а мать уже замужем была. Но у нас документы были уже тоже, но... У матери было российское гражданство? Да, да. А поэтому они остались, их и не высылали, да? А отец тоже, отец сдал паспорт иранский, пошёл воевать в 41-м, здесь, на фронте. ܐܢܐ ܒܘܩܪܝ ܕܐܟܝ ܗܘܐ ܠܗ ܩܕ ܚܕ ܣܗܡܐ ܕܚܙܡܢ̈ܐ ܕܥܪܗܘܢ ܚܫܠܗܘܢ ܐܝܪܢ، ܐܝܢܐ ܒܝܬܘܬܐ ܕܒܝ ܡܝܩܪܐ ܘܝܟܬܘܪ ܦܝܫܠܗܘܢ ܓܘ ܪܘܣܝܐ. ܡܪܐ ܣܒܒ ܐܢܝ ܠܐ ܝܗܘܘ ܓܒܝܪ̈ܐ، ܐܝܢܐ ܝܡܝ ܓܒܝܪܬܐ ܗܘܐ ܗܝ ܥܕܢܐ، ܘܦܝܫܠܗܘܢ ܠܐܟܐ ܓܘ Soviet Union ܗܝ ܥܕܢܐ، ܠܐ ܪܘܣܝܐ. ܘܐܝܬ ܗܘܐ ܠܗܘܢ ܦܣܦܘܪܬ ܕSoviet Union، ܝܗܘܐ ܚܝܢܐ ܕܐܗܐ ܐܬܪܐ. ܩܕ ܦܝܫܠܗܘܢ. ܠܝܬ ܗܘܐ ܠܗܘܢ ܦܣܦܘܪܬ ܕܐܝܪܢ. ܠܐ، ܐܚܢܝ ܐܝܡܢ ܫܒܝܩ ܠܢ ܩܐ ܪܘܣܝܐ، ܩܕ ܡܛܚ ܠܡܡܘܢܐ، ܐܝܬ ܠܢ ܚܕ ܡܡܘܢܐ ܓܘ ܐܡܪܝܟܐ، United States، ܩܫܐ ܝܗܘܐ، ܩܫܐ ܫܐܘܠ. ܐܚܪܢܐ ܩܕ ܐܙܠܬ ܩܐ، ܓܪܓ ܐܬܝܬ ܠܡܕܢܚܐ ܘܐܬܝܬ ܠܠܒܢܢ ܘܠGreekland ܘܠܡܕܝ ܐܝܟܐ، ܩܕ ܐܙܠ، ܐܝܢܐ ܠܐ ܡܛܐ ܠܢ ܠܕܗܘ ܢܝܫܐ ܕܒܥܝܚ ܗܘܐ ܠܗ. ܗܠܒܬ ܐܚܪܢܐ ܫܩܠܝ ܗܘܐ ܩܕ ܐܙܠܝ ܗܘܐ ܩܐ Vladivostok، ܠܓܒܐ ܕJapan، ܐܝܢܐ ܗܪ ܡܢܕܪܫ ܠܐ ܝܕܥܢ، ܪܒܐ ܙܚܡܬ ܝܗܘܐ، ܪܒܐ ܙܚܡܬ ܝܗܘܐ ܐܘܪ̈ܚܬܐ ܒܢܕܢܬܐ، ܪܒܐ ܙܚܡܬ ܝܗܘܐ ܩܕ ܐܚܢܢ ܦܝܫ ܩܘܒܠܐ ܘܐܙܠܚ ܠܐܡܪܝܟܐ. ܚܝܠܢ ܠܐ ܝܗܘܐ ܒܕܝܪܚ ܗܘܐ ܩܕ ܐܙܠܚ ܠܐܡܪܝܟܐ ܝܗܘܐ. ܠܐ، ܠܐ ܗܘܐ ܠܗ ܐܡܪܝܟܐ. ܠܐ ܗܘܐ ܠܗ، ܦܝܫܠܢ ܓܘ ܐܣܝܐ. ܦܝܫܠܢ ܓܘ ܐܝܪܢ، ܐܡܪܚ ܥܝܪܩ، ܘܣܘܪܝܐ. ܡܪܢ ܕܐܟܠ ܚܕܘܟ ܓܘ ܣܘܝܕܢ. ܡܝܩܪܐ ܪܒܝ ܡܝܟܐܝܠ، ܐܚܬܘܢ، ܓܗܐ ܩܕܡܝܬܐ ܩܕ ܗܘܡܙܡ ܠܢ ܥܡܘܟܘܢ ܐܡܝܪܘܟܘܢ ܩܕ ܚܕ ܡܢ ܒܥܘܬܝ ܛܠܒܬܝ ܐܗܐ ܝܠܗ ܓܘ ܕܐܢܝ ܫܢ̈ܐ ܚܕܐ ܓܗܐ ܐܚܪܬܐ. ܚܕܐ ܓܗܐ ܐܚܪܬܐ ܚܙܢ ܪܘܣܝܐ، ܐܘܦܘܪܢܘܦ، ܐܢ ܕܘܟܢ̈ܐ ܐܚܪ̈ܢܐ ܝܢ ܓܘ ܣܘܪܝܐ. ܐܢ ܚܕ ܒܢܝ̈ ܐܘܡܬܢ، ܚܕ ܟܫܝܪܐ ܦܠܝܛ ܠܗ ܐܕܝܐ، ܟܠܗ ܡܨܪܦܐ ܕܝܘܟܘܢ، ܟܠܗ ܐܘܪ̈ܚܬܐ ܗܘܕܪܐ ܠܗ. ܐܡܝܪܗ ܡܝܩܪܐ ܪܒܝ ܡܝܟܐܝܠ، ܐܢܐ ܒܚܪܓܐ ܕܓܢܝ ܒܬ ܫܕܪܢܘܟ ܠܪܘܣܝܐ، ܒܬ ܐܙܠܬ؟ ܒܬ ܐܙܠܢ. ܟܡܐ ܒܬ ܚܕܬ؟ ܪܒܐ ܒܬ ܚܕܢ، ܐܝܢܐ ܗܠܒܬ، ܐܝܢܐ ܗܕܟܐ ܡܢܕܝ ܓܪܓ ܗܘܐ ܠܗ ܡܝ ܐܠܗܐ ܡܐ ܡܢܘܟ ܓܪܓ ܗܘܐ ܚܕ miracle. Вы поняли, о чём они говорили? Что возможность приехать в Россию? Да, да. Если вот появится человек, который вам предоставит такую возможность, он сказал: «Да, я с удовольствием поеду». Вы знаете, у нас это очень сложно. Я имею в виду, что у нас же ничего не приспособлено для инвалидов. Да, да. Ну, вот, Да. ܡܘ ܐܡܝܪܗ ܘܝܟܬܘܪ؟ Не зайти, не выйти, ни на коляске. Что говорит? ܐܠܦܬ ܦܫܡܬܐ، ܡܝܩܪܐ ܘܝܟܬܘܪ ܕܘܙ ܒܐܡܪܐ، ܓܘ ܐܬܪܐ ܕܝܢ، ܓܘ ܪܘܣܝܐ، ܠܝܬ ܗܕܟܐ، ܩܕ ܗܕܟܐ ܐܢܫ̈ܐ ܠܐ ܐܩܠܐ ܐܡܨܝ ܠܐܟܐ ܐܙܠܝ ܘܐܬܝ ܘܓܘܓܝ ܘܪܒܐ ܟܬܘܢ ܠܐܟܐ. ܗܠܒܬ ܒܬ ܗܘܝ، ܡܝܩܪܬܐ ܓܢܐ، ܚܫܒܢ ܒܬ ܗܘܝ، ܐܝܢܐ ܚܘܒ ܚܕ ܡܢܕܝ ܪܒܐ ܥܣܩܐ ܝܠܗ. Я поразился в Америке количеству инвалидов. Они просто живут. ܒܐܡܪܐ ܥܘܓܒ ܠܝ ܥܕܢܐ ܓܘ ܐܡܪܝܟܐ ܚܙܐ ܠܝ ܩܕ ܟܡܐ ܪܒܐ ܐܝܬ ܠܗܘܢ ܗܕܟܐ ܣܟܬ ܐܢܫ̈ܐ ܘܬܡܐ ܠܝܬ problem، ܬܡܐ ܟܠ ܡܢܕܝ ܐܝܬ ܩܬܝܗܝ ܘܐܡܨܝ ܐܙܠܝ ܐܬܝ ܘܓܘܓܝ ܘܪܗܬ ܒܚܝܐ ܝܢܐ ܩܐ ܓܢܝܗܝ. ܠܐܟܐ ܟܣܠܢ ܠܝܬ ܗܕܟܐ ܡܢܕܝ. ܗܝ ܟܠܗ ܓܘ ܒܝܬܐ ܝܬܝܒܐ ܝܢܐ ܕܘܙ ܒܐܡܪܐ ܣܒܒ ܠܐ ܡܨܝ ܡܢ ܒܝܬܝܗܝ ܦܠܛܝ، ܠܐ ܡܨܝ ܦܠܛܝ ܩܡ ܬܪܥܐ ܣܒܒ ܠܐ ܡܨܝ، ܠܐ ܝܢܐ ܛܘܪ̈ܣܐ ܐܘܪ̈ܚܬܐ ܗܕܟܐ ܩܕ ܐܢܝ ܐܢܫ̈ܐ ܡܨܝ ܦܠܛܝ ܡܢ ܒܝܬܐ. ܠܐܟܐ ܚܕ problem ܓܘ ܐܬܪܐ ܕܝܢ. ܪܒܐ ܨܦܝܝ، ܐܕܝܐ ܡܢ ܡܝܩܪܐ ܒܝܟܬܘܪ ܒܥܝܚ ܒܩܪܚ. ܐܕܝܐ ܐܦܢ ܕܟܡܐ ܫܢ̈ܐ ܡܢ ܩܕܡ ܐܕܝܐ ܩܐ ܡܝܩܪܐ ܪܒܝ ܡܝܟܐܝܠ ܚܙܝܐ ܝܠܗ ܓܘ ܫܝܟܓܘ. ܐܕܝܐ ܩܕ ܪܚܩܐ ܝܘܚ ܡܘܝܕܠܐ ܐܚܢܢ ܕܝܘܚ ܝܬܝܒܐ ܓܘ ܫܬܘܟܗܘܠܡ، ܐܬܪܐ ܕܣܘܝܕܢ، ܘܐܚܬܘܢ ܓܘ ܟܪܣܢܕܪ، ܡܝܩܪܐ ܒܝܟܬܘܪ ܓܘ ܪܘܣܬܘ. ܡܘ ܒܥܝ ܗܡܙܡ، ܡܘ ܒܥܝ ܬܢܝ ܩܐ ܡܝܩܪܐ ܡܝܟܐܝܠ؟ Пожалуйста. Это я понял. Считай, вернее, сейчас. Если вам тяжело, вы скажите, я переведу. ܐܢܐ ܐܡܪܝ ܐܢ ܟܬܘܢ ܠܗ ܠܫܢܐ ܕܝܢ ܬܢܝܬ، ܡܘܪ ܕܪܘܣܢܝܐ ܐܢܐ ܬܪܓܡܢ. ܗܐ. ܒܣܝܡܬܐ ܪܒܐ. После вашей встречи, вот столько лет вы не виделись, что вы... Ну, прекрасно, здоровье. ܡܪܐ ܦܝܕܐ ܠܐ ܡܚܢܘܟ ܪܒܐ ܨܦܝܝ ܝܘܬ، ܚܕܟܡܐ ܫܢ̈ܐ ܠܐ ܝܘܢ ܚܙܝܘܟ، ܗܪ ܐܘ ܪܒܝ ܡܝܟܐܝܠ ܝܘܬ. ܗܪ ܐܘܢ ܝܘܢ. Да, лет 30 где-то мы не виделись. 30 ܫܢ̈ܐ ܡܪܐ ܠܐ ܚܙܝܘܟ. 30 ܫܢ̈ܐ. ܠܐ، ܗܕܟܐ، ܗܕܟܐ. ܐܝ، ܫܢܬܐ 85 ܓܘ ܫܝܟܓܘ. ܓܘ ܫܝܟܓܘ، ܗܝ، ܗܝ. ܗܠܒܬ ܐܘܦ ܝܡܝ ܚܙܝܐ، ܐܘܦ ܝܡܝ ܚܙܝܐ ܡܢ ܓܘ ܫܝܟܓܘ، ܝܡܝ. ܝܡܝ ܒܪܬ ܥܡܬܘܢܬܝ، ܗܝ. ܚܙܝܐ ܡܢ ܓܘ ܫܝܟܓܘ. ܗܝ. ܣܘܢܝܐ، ܣܘܢܝܐ. ܗܝ. ܗܝ. ܐܠܗܐ ܡܢܝܚ ܠܗ. Так, а вы туда к родственникам своим ездили? Ну да. Мой дядька, муж его дочери. Какой дядя? Ноны. Это халу ваш? Халу, да. ܐܗܐ، ܚܠܘ ܕܡܝܩܪܐ ܒܝܟܬܘܪ ܝܠܗ ܚܬܢܐ ܕܝܘܟܘܢ ܡܝܩܪܐ. ܐܚܪܢܐ، ܐܚܪܢܐ ܝܠܗ ܒܪܘܢܐ، طبعاً ܒܪܘܢܐ ܕܥܡܬܘܢܬܝ ܝܠܗ. ܒܪܘܢܐ ܕܥܡܬܘܢܬܝ ܝܠܗ. ܘܓܒܝܪܐ ܝܠܗ ܒܪܬܝ. ܐܝܬ ܠܗ ܬܪܝ ܒܪܘܢ̈ܐ ܚܕ ܒܪܬܐ، ܒܪܬܐ دكتور ܝܠܗ. ܐܣܬܪ، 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 ܝܠܗ ܫܡܐ ܕܣܘܬܘܢܬܐ. ܫܡܐ ܕܣܘܬܘܢܬܘܟ ܐܣܬܪ ܝܠܗ. ܐܘܟܝ، ܐܘܟܝ. ܐܝܬ ܠܗ ܒܪܬܐ ܐܣܬܪ. ܢܘܢܐ ܐܝܬ ܠܗ ܒܪܬܐ ܐܣܬܪ. ܝܐ، دكتور ܝܠܗ، دكتور. دكتور ܓܘ ܫܝܟܓܘ. ܝܐ. ܫܒܘܩ ܡܢ ܚܙܡܢ̈ܐ ܚܢܡܝ ܕܝܬܘܢ ܗܘܝ ܠܘܟܘܢ. ܗܐ. ܗܐ. ܐܝܢܐ ܡܘ ܕܐܟܝ ܟܠ ܚܕ ܪܚܩܐ ܒܚܕ ܩܘܢܓܝܬܐ ܕܕܘܢܝܐ، ܥܓܒܘܬܐ. ܥܓܒܘܬܐ ܝܠܗ ܟܠ ܚܕ ܒܚܕ ܩܘܢܓܝܬܐ ܕܕܘܢܝܐ ܗܡܙܘܡܐ ܝܘܚ. ܡܢܕܪܫ ܠܐܟܐ ܗܘܝܐ ܒܣܝܡܬܐ ܡܝܩܪܬܐ ܓܝܢܐ ܐܠܟܣܢܘܦܐ ܩܕ ܚܙܡܢ̈ܐ ܕܝܘܟܘܢ ܥܒܕ ܠܗ ܬܠܝܦܘܢ ܥܠ ܪܘܣܬܘ ܡܘܫܟܚܐ ܠܗ. ܒܛܥܢܐ ܝܘܚ ܡܢܬܐ ܡܢܗ ܘܡܢܘܟܘܢ ܩܕ ܗܘܡܙܡ ܠܘܟܘܢ ܒܘܬ ܟܠ ܐܢܝ ܫܥܪ̈ܐ ܡܘܫܚܬ̈ܐ ܕܒܟܬܒܐ ܝܬܘܢ. ܡܢ ܡܝܩܪܐ ܒܝܟܬܘܪ ܐܘ ܕܝܠܗ ܓܘ ܪܘܣܬܘ، ܘܡܝܩܪܬܐ ܓܢܐ ܩܕ ܝܠܗ ܓܘ ܟܪܣܢܕܪ، ܘܡܝܩܪܐ ܡܘܪܝܣ ܩܕ ܦܝܠܡܢ ܒܫܩܠܐ ܝܠܗ. ܘܡܢܕܪܫ ܛܥܢܚ ܡܢܬܐ ܡܢ ܡܝܩܪܐ ܕܢܚܐ ܐܠܝܐ ܩܕ ܟܠܢ ܩܡ ܓܡܥ ܠܢ ܠܐܟܐ ܓܘ ܫܘܬܦܘܬܐ ܕܐܝܢܢܐ، ܘܡܝܩܪܬܐ ܓܝܢܐ. ܓܝܢܐ ܙܐ ܕܘܠܗ ܬܝܒܬܐ ܠܐܟܐ. ܡܝܩܪܬܐ ܓܝܢܐ، ܐܢܬ ܚܕ ܡܢܕܝ ܗܡܙܡ. ܐܢܬ ܬܢܝ ܐܢܬ ܡܢܝ ܝܘܬ؟ ܐܢܐ ܚܕܐ ܒܪܬܐ ܡܢ ܕܡܝ ܘܒܣܪܝ ܐܬܘܪܝܬܐ ܝܘܢ، ܒܪܝܬܐ ܝܘܢ ܘܓܘܪܘܣܬܐ ܝܘܢ ܓܘ ܐܪܙܢܝ، ܓܘ ܐܪܡܢܝܐ. ܐܚܪܢܐ، ܫܡܐ ܕܒܒܟܝ ܝܡܟܝ ܡܘ ܝܢܐ؟ ܫܡܐ ܕܝܡܝ ܡܪܝܐ، ܡܢܝܐ. ܘܫܡܐ ܕܒܒܝ ܓܝܓܡ. ܐܕܝܐ ܓܘ ܐܬܪܐ ܕܣܘܝܕܢ ܝܘܬ؟ ܐܕܝܐ ܚܝܢ ܠܐܟܐ، ܗܝ ܓܘ ܣܘܝܕܢ. ܚܝܬ ܠܐܟܐ. ܐܢܬ ܟܠ ܫܢܬܐ ܒܪܚܫܐ ܝܘܬ ܠܪܘܣܝܐ، ܐܪܡܢܝܐ ܒܚܙܝܐ ܝܘܬ؟ ܗܝ. ܐܪܡܢܝܐ ܝܙܬ؟ ܗܝ، ܐܢܐ ܒܪܝܬܐ ܓܘܪܘܣܬܐ ܝܘܢ ܓܘ ܐܪܡܢܝܐ، ܒܒܝ ܝܡܝ ܚܝܝ ܗܘܘ ܩܕܡܬܐ ܓܘ ܐܪܡܢܝܐ. ܗܝ، ܚܪܬܐ ܩܪܝܬܢ ܘܚܝܬܢ ܓܘ ܣܢܟܬ ܦܝܬܪܣܒܘܪܓ 12 ܫܢ̈ܐ، ܘܡܢ ܣܢܟܬ ܦܝܬܪܣܒܘܪܓ ܐܬܝܬܢ ܠܐܟܐ. ܒܝܬ ܨܘܒܐ ܦܘܪܩܬܘܢ ܓܘ ܣܢܟܬ ܦܝܬܪܣܒܘܪܓ. ܐܕܝܐ ܡܐܟܐ ܩܐ ܚܙܡܢܟܝ ܡܘܕܝ ܒܥܝܬ ܬܢܝܬ، ܫܒܘܩ ܡܢ ܒܝܟܬܘܪ ܩܕ ܗܘܡܙܡܝܬܘܢ ܡܘܕܠܐ، ܡܢ ܓܢܐ ܐܝܟ ܕܦܪܡܘܝܐ ܝܘܢ ܩܕ ܡܢ ܡܝܩܪܐ ܪܘܒܢ ܐܠܟܣܢܘܦ ܐܚܬܘܢ ܚܙܡܢ̈ܐ ܝܬܘܢ. ܘܩܐ ܟܠ ܚܙܡܢ̈ܐ ܐܚܪ̈ܢܐ ܕܐܝܬ ܠܟܝ ܓܘ ܪܘܣܝܐ، ܡܐܟܐ ܡܢ ܐܬܪܐ ܕܣܘܝܕܢ ܡܘܕܝ ܒܥܝܬ ܫܕܪܬ ܫܠܡܐ؟ ܒܥܝܢ ܩܐ ܟܠ ܕܪܝܢ ܫܠܡܐ، ܘܐܕܝܐ ܪܒܐ ܚܕܝ ܠܝ ܩܕ ܬܦܩ ܠܝ ܒܒܝܟܬܘܪ. Очень было приятно с вами увидеться. Не видно вас. Не видно меня? Я подойду сюда, чтобы вы видели. Сейчас видно. Да, мы с вами разговаривали по телефону, но так не виделись. Очень приятно, и спасибо, что вы подошли, пришли сюда, чтобы повидаться. ܐܚܪܢܐ ܡܘܬܝܢܬܐ ܫܠܡܐ ܩܐ ܟܠܗ. ܫܠܡܐ ܩܐ ܟܠܗ. ܒܚܙܝܐ ܝܬܘܢ ܟܠܢ، ܒܚܙܝܐ ܝܬܘܢ ܟܠܢ، ܒܚܙܝܐ ܝܬܘܢ ܟܠܢ. ܗܝ، ܩܐ ܟܠܘܟܘܢ ܒܚܙܝܐ ܝܘܚ، ܪܒܐ ܨܦܝܝ. ܨܦܝܝ، ܐܕܝܐ ܓܘ ܚܘܬܡܐ ܕܐܗܐ ܗܡܙܡܬܐ ܡܢ ܒܬܪ ܛܥܢܬܐ ܕܡܢܬܐ ܒܥܝܚ ܒܩܪܚ ܡܢܘܟܘܢ ܡܝܩܪܐ ܡܝܟܐܝܠ ܐܢ ܐܝܬܠܘܟܘܢ ܚܕ ܒܘܩܪܐ، ܚܕ ܗܡܙܡܬܐ ܩܐ ܟܠܗ ܕܐܢܝ ܚܙܡܢ̈ܐ ܕܩܕ ܚܙܝܐ ܠܘܟܘܢ ܓܘ ܡܕܝܢܬܐ ܕܪܣܛܘ، ܐܚܟܝ ܒܝܟܬܘܪ ܚܙܐ ܠܘܟܘܢ، ܝܠ ܣܘܪܘ ܠܐ ܐܬܐ ܠܗܘܢ ܣܒܒ ܠܫܢܐ ܨܦܝܝ ܠܐ ܝܢܐ ܒܝܕܥܝܐ ܒܘܬ ܗܕܟܐ. ܡܘ ܒܥܝܬ ܬܢܝܬ ܩܐ ܟܠܗ ܕܐܢܝ ܒܢܝ̈ ܒܝܬܘܟ، ܚܙܡܢܘܟ ܩܕ ܦܝܫܐ ܝܢܐ ܬܡܐ، ܥܡܬܘܟ ܘܬܡܪܐ ܩܕ ܠܐ ܝܘܚ ܒܝܕܥܝܐ ܦܝܫܐ ܝܠܗ ܡܘܢܝܚܬܐ ܝܠܗ. ܠܐ، ܬܡܪܐ. ܠܐ، ܩܐ ܟܠܗ ܡܘ ܒܥܝܬ ܬܢܝܬ؟ ܐܚܪܢܐ ܡܢ ܥܘܡܩܐ ܕܠܒܝ ܒܥܝܢ ܫܠܡܝ ܩܐ ܟܠܗ، ܘܡܢܕܝ ܩܕܡܝܐ ܗܠܒܬ ܒܥܝܢ ܚܙܢ ܗܘܐ ܠܗ، ܐܢ ܗܘܝܐ ܗܘܐ ܚܕ ܦܪܣܬ ܚܕ ܝܘܡܐ ܬܦܩܢ ܗܘܐ ܒܝܕ ܟܠܗ ܕܐܢܝ ܚܙܡܢ̈ܐ ܬܡܐ، ܠܝܬ ܠܝ ܡܨܝܬܐ ܕܝܗ، ܠܐ ܒܥܝܬ ܠܝܬ ܠܝ ܐܩܠܬ̈ܐ ܘܡܨܝܬܐ ܠܝܬ ܕܡܐ ܠܐ ܓܒܐ ܠܘ ܓܒܐ. ܐܝܢܐ ܪܒܐ، ܪܒܐ ܓܘ ܠܒܝ ܝܠܗ ܐܝܟ ܕܝܢ ܒܐܡܪܐ ܬܡܫܐ ܬܦܩܢ ܒܢ، ܠܐ ܐܚܟܝ ܒܚܙܡܢ̈ܐ ܕܓܢܝ ܝܕܥܢ ܗܘܐ، ܐܝܢܐ ܒܟܠ ܐܢܫ̈ܐ ܕܪܘܣܝܐ، ܟܠ، ܐܕܝܐ ܩܡܘܕܝ ܐܢܐ، ܐܡ ܣܝܩ ܠܝ ܠܚܕ ܕܘܟܬܐ ܐܡܪܝ ܕܘܢ ܐܬܝ ܬܠܬܐ ܓܢܬ̈ܐ ܡܢ ܪܘܣܝܐ ܠܐܟܐ، ܩܕ ܦܝܫܝ ܩܘܒܠܐ ܓܘ ܣܘܝܕܢ. ܐܡܪܝ ܐܘ ܕܝܠܗ ܬܡܐ ܐܬܘܪܝܐ ܝܠܗ. ܝܐ الله، ܗܡ ܐܘܪܣܢܝܐ ܘܗܡ ܐܬܘܪܝܐ. ܚܝܫܢ ܬܦܝܩܐ ܒܝܗ ܐܚܘܢܐ ܫܠܡܐ ܠܘܟ، ܫܠܡܐ ܠܘܟ. ܐܬܐ ܠܗ ܠܥܘܡܪܐ ܘܚܫ ܠܗ ܠܥܘܡܪܐ ܘܐܬܐ ܠܗ ܚܬܡܐ، ܒܥܝ ܓܒܪ ܠܐܟܐ ܩܕ ܓܒܪ ܗܘܐ ܠܗ ܚܕ إقامة، ܡܘ ܝܡܪ ܠܗ، residence. ܩܕ ܗܘܐ ܠܗ ܠܐܟܐ. ܚܕ ܝܘܡܐ ܬܪܝ، ܚܕ ܬܠܬܐ ܝܪ̈ܚܐ ܠܐ ܡܝܟܡܐ ܡܓܪܫܐ. ܐܡܝܪܝ ܐܢܐ ܒܪܬܝ ܒܝܗܒܢ ܩܐܠܘܟ. ܩܐ ܕܗܘ ܝܠܐ. ܗܠܒܬ ܓܒܝܪܐ ܠܗ ܒܪܬܝ، ܩܡ ܗܘܐ ܠܗ ܚܕ ܒܪܘܢܐ، ܗܠܒܬ ܗܘ ܒܪܘܢܐ ܡܘܩܝܡ ܒܣ ܩܕ ܐܘܦ ܗܘ ܗܘܝܐ ܠܗ ܓܘ ܕܗܝ ܗܢܐ ܟܪܝܡܣܟܝ، ܓܘ ܕܗܝ ܓܘܢܚܐ، ܓܘ ܕܗܝ ܓܕܫܐ ܕܗܘܐ ܠܗ ܡܝܐ. ܗܘ ܢܘܓܝ، ܡܬܚܐ cousine ܕܝܗ ܒܪܘܢܐ ܕܥܡܬܗ، ܒܒܗ، ܣܒܘܢܗ، ܣܒܬܢܬܗ ܡܘܬܒܐ ܝܢܐ ܪܫ ܡܝܣܘܬܐ ܕܚܪܓ ܕܝܢ ܡܘܬܒܐ، ܡܝܐ ܒܣܩܐ ܝܢܐ. ܚܒܪܝܐ ܝܠܗ ܒܘܚܝܠܐ. ܐܢܐ ܒܝܕܥܝܢ ܡܘܕܝ ܝܠܗ ܗܘܝܬܐ ܓܘ ܡܕܝܢܬܐ ܕܟܪܝܡܣܟ، ܣܒܒ ܗܝ ܡܕܝܢܬܐ 100 ܟܝܠܘܡܬܪ ܡܢ ܟܪܣܢܕܪ ܝܠܗ، ܘܒܒܝ ܝܡܝ ܐܚܘܢܘ̈ܬܝ ܟܠܗ ܬܡܐ ܝܢܐ ܓܘ ܟܪܝܡܣܟ، ܘܝܗܘܐ ܫܒܒܐ ܡܢ ܕܐܢܝ ܚܢܡܝܘܟܘܢ. ܩܘܪܒܢܐ ܬܡܐ ܪܒܐ ܟܣܘܝܕܐ ܝܠܗ، ܘܡܝܐ ܪܒܐ ܗܘܝܐ ܝܢܐ ܓܘ ܒܝܬܗ ܕܘܙ ܝܠܗ، ܐܢܝ ܗܘܝܐ ܝܢܐ ܒܚܢܩܐ، ܘܢܘܓ̈ܐ ܕܝܘܟܘܢ، ܐܢܝ ܟܠܗ ܠܝܠܐ ܦܝܫܐ ܝܢܐ ܓܘ ܕܐܢܝ ܡܝܐ، ܗܠ ܕܗܝ ܥܕܢܐ ܕܟܘܬܪܐ، ܦܘܠܝܣ، ܦܘܠܛܐ ܝܢܐ ܡܢ ܓܘ ܒܝܬܐ، ܟܠܗ، ܘܣܘܬܐ ܗܘܝܬ ܠܗ ܒܚܢܩܐ، ܗܝ، ܩܨܬ ܪܒܐ ܨܦܝܝ ܒܝܕܥܝܐ ܝܘܚ. ܐܢܓܚ ܦܘܪܩܐ ܝܢܐ. ܥܠܬܐ ܕܦܫܡܬܐ ܗܕܟܐ ܡܢܕܝ ܩܘܡܐ ܗܘܐ ܓܘ ܕܐܗܐ ܡܕܝܢܬܐ، ܘܚܡܫܐ ܡܢ ܒܢܝ̈ ܐܘܡܬܐ ܕܝܢ ܡܘܢܝܚܐ ܗܘܐ ܬܡܐ، ܬܪܝ ܙܥܘܪ̈ܐ ܒܢܬ̈ܐ ܚܢܝܩܐ ܗܘܐ، 7 ܫܢ̈ܐ ܘ9 ܫܢ̈ܐ. ܥܠܬܐ ܕܦܫܡܬܐ ܗܕܟܐ ܡܢܕܝ ܩܘܡܐ ܗܘܐ. ܐܠܗܐ ܡܪܝܟ ܠܗ. ܗܠܒܬ ܐܢܐ ܡܕܘܥܐ ܝܘܢ ܩܕ ܐܝܡܢ ܕܒܚܙܝܐ ܐܢܫ̈ܐ ܕܪܘܣܝܐ ܝܬܝܐ ܟܐ ܦܝ ܐܘܡ ܡܢ ܪܘܣܢܝܐ. ܐܝܢܐ ܐܢ ܚܙܐ ܐܘ ܐܬܘܪܝܐ ܝܠܗ ܡܢ ܪܘܣܝܐ، ܚܝܘܢ ܚܙܡܝ ܠܝ ܟܘܬ ܝܠܗ. Нам переводители, вы всё поняли. Он говорит, очень рад всегда, когда слышу об ассирийцах из России, когда вижу и встречаюсь. И как только говорят, что это ассириец, значит, мы родственники. Не имеет значения, кто. Это правда, это правда. Это правда. ܪܒܐ ܨܦܝܝ ܪܒܝ ܡܝܟܐܝܠ. ܐܘܦ ܪܒܝ ܡܝܟܐܝܠ، ܪܒܝ ܡܝܟܐܝܠ، ܠܢܝܢܓܪܕ ܒܙܘܕܐ ܝܬ ܠܢܝܢܓܪܕ، ܣܢܬ ܦܝܬܪܣܒܘܪܓ. ܐܡܝܪܗ ܚܕ ܬܪܝ ܚܒܪ̈ܐ ܠܐ ܝܕܥܬ ܠܫܢܐ ܐܘܪܘܣܢܝܐ. ܐܝܬ ܠܝ ܚܕ ܣܒܪܝܬܐ ܝܕܥܢܗ، ܚܕ ܐܕܝ ܠܐ ܨܪܬ. ܝܕܥܢܗ ܒܠܫܢܐ ܐܘܪܘܣܢܝܐ. ܚܕܟܡܐ ܡܢܕܝܢ̈ܐ، не понимаем по-русски, не говорит، ܐܘܟܝ، ܐܡܝܪܗ ܨܦܝܝ ܒܬ ܒܥܝܐ. Боже мой, не понимаем по-русски, не говорит по-русски, всё. Боже мой. ܐܢܐ ܐܝܬ ܗܘܐ ܠܝ ܚܕ ܒܘܩܪܐ ܒܥܝܢ ܗܘܐ ܝܕܥܢ ܗܘܐ ܡܢ ܡܝܩܪܐ ܒܝܟܬܘܪ، ܘܓܘ ܓܗܐ ܩܕܡܝܬܐ ܚܙܐ ܠܢ ܐܘܝܕܠ ܓܘ ܪܘܣܝܐ ܒܚܝܐ ܝܘܚ، ܐܝܢܐ ܠܐ ܝܘܚ ܗܘܐ ܒܝܕܥܝܐ ܩܕ ܓܘ ܪܣܛܘܦ ܐܝܬ ܚܕ ܡܝܩܪܐ ܒܝܟܬܘܪ ܐܬܘܪܝܐ. ܒܥܝܢ ܗܘܐ ܒܩܪܢ ܗܘܐ، ܟܡܐ ܫܢ̈ܐ ܬܡܐ ܒܚܝܐ ܝܬܘܢ ܘܝܠܘܟ ܡܘܕܝ ܥܒܕܝ، ܐܢܬ ܡܘ ܥܒܕܬ، ܐܡܪܘܟ ܩܕ ܐܝܬܠܘܟ ܢܘܓ̈ܐ، ܐܝܢܐ ܚܕܟܐ ܗܩܝ ܒܘܬ ܒܝܬܘܬܐ ܕܓܢܘܟܘܢ. ܐܢܐ пенсионер. ܠܐ ܦܠܚܢܐ. ܩܕ ܐܟܪܢ. перепадёт работа. Я закончил институт Ростовский инженеров железнодорожного транспорта. ܡܝܩܪܐ ܘܝܟܬܘܪ ܩܪܝܐ ܠܗ ܓܘ ܒܝܬ ܨܘܒܐ ܕܡܕܝܢܬܐ ܕܪܣܛܘܦ، ܝܠܗ ܐܢܓܢܝܪ ܕܐܘܪܚܐ ܕܦܪܙܠܐ. Энергострах, электрификация. Значит, дети институт закончили, московский филиал здесь у нас. ܬܪܘܝ ܒܢܘܢ̈ܐ ܕܡܝܩܪܐ ܘܝܟܬܘܪ ܦܘܪܩܐ ܝܢܐ ܒܝܬ ܨܘܒܐ ܕܡܕܝܢܬܐ ܕܡܘܣܟܘ. ܚܝܐ ܓܢܗ. Ну, они работают, я уже так. ܝܠ̈ܐ ܦܠܚܢ̈ܐ ܝܢܐ. ܡܝܩܪܐ ܘܝܟܬܘܪ ܒܝܬܐ ܝܠܗ. Жена работает тоже парикмахером, она. ܡܝܩܪܐ ܘܝܟܬܘܪ, у вас жена не ассирийка? Нет. ܐܢܐ ܒܘܩܪܝ ܒܘܬ ܟܠܦܬܐ ܕܡܝܩܪܐ ܘܝܟܬܘܪ ܠܐ ܝܠܗ ܐܬܘܪܝܬܐ. Когда мы были в Ираке с матерью, до этого Халухаму приезжал в Ростов. И матери говорили: «Как ты позволила жениться ему на русской?» Халухам говорил: «Штукун, ܕܡܬ ܝܘܪܣܢܝܬܐ ܐܡܐ ܣܘܪܝܬܐ». ܛܒܐ، ܐܘܟܝ. ܒܛܒܐ ܒܘܫ ܡܢ ܣܘܪܝܬܐ، ܠܐ ܒܪܐ. ܐܝ. ܬܡܐ ܒܩܘܪܐ ܗܘܐ ܡܢ ܝܡܝ ܕܐܟܝ ܫܒܝܩܬܐ ܩܕ ܓܒܝܪܐ ܝܠܗ ܐܘܪܣܢܝܬܐ، ܠܐ ܐܬܘܪܝܬܐ. ܘܬܡܐ ܚܕ ܚܙܘܐ ܟܬܝܒܬܐ ܒܘܬ ܚܠܘܚܡܘ، ܒܝܕܥܝܐ ܝܠܗ ܡܝܟܐܝܠ ܚܠܘܚܡܘ. ܗܝ، ܐܡܝܪܐ ܝܠܗ ܫܬܘܩܘܢ، ܕܡܐ ܕܐܘܪܣܢܝܬܐ ܒܘܫ ܨܦܝܝ ܝܠܗ ܡܢ ܕܐܬܘܪܝܬܐ. ܠܐ، ܚܕ ܡܢܕܝ ܐܚܪܢܐ ܒܥܝܢ ܒܩܪܢ ܘܠܐ ܠܐ. ܘܝܟܬܘܪ ܗܡܫܐ ܪܒܐ ܝܡܡܐ ܡܘܬܒ ܡܪܝܙܐ، ܐܝܟ ܓܠܘܝܐ، ܠܐ ܒܥܝܢ، ܩܡܘܕܝ، ܠܐ. ܗܐ؟ ܡܪܝܙܐ. ܓܠܘܝܐ ܝܠܗ ܡܝܩܪܐ ܘܝܟܬܘܪ؟ ܠܐ، ܠܐ. ܠܐ ܝܕܥܢ. ܝܡܐ ܕܒܒܝ ܓܠܘܝܬܐ. ܝܡܐ ܕܒܒܝ. ܝܡܐ ܕܒܒܝ. ܪܒܐ ܨܦܝܝ، ܠܐܟܐ ܪܒܐ ܚܕܝ ܠܢ، ܐܝܬܠܢ ܐܝܩܪܐ ܫܘܗܪܐ ܒܟܠܗ ܓܠܘܝܐ، ܒܘܬܢܝܐ، ܒܙܢܝܐ، ܟܠܗ ܐܝܟܐ ܕܝܠܗ، ܡܪ ܓܒܪ، ܡܪ ܓܒܪ. ܡܪ ܓܒܪ، ܩܕ ܝܠܗ ܕܘܟܬܐ، ܗܝ. А когда умерла мама ваша? ܡܪܐ ܬܪܝ ܫܢ̈ܐ ܡܢ ܩܕܡ ܗܕܝ ܝܡܝ ܡܘܢܝܚܬܐ ܝܠܗ، ܗܘܝܐ ܗܘܐ ܣܚ. ܪܒܐ ܢܓܝܒ ܝܗܘܐ. ܪܒܐ، ܪܒܐ ܢܓܝܒ ܒܟܬܐ ܗܘܐ، ܪܒܐ. ܪܒܐ ܢܓܝܒ ܒܟܬܐ ܗܘܐ، ܘܐܚܘܢܝ ܚܕ ܐܝܬܠܗ ܡܨܝܬܐ، ܐܚܘܢܝ دكتور ܝܠܗ ܓܘ ܐܡܪܝܟܐ، ܐܢ ܒܥܝܐ ܐܡܝܪܐ ܩܐܠܗ ܒܝܬܐ ܒܙܒܢܚ ܒܝܬܐ. ܩܐ ܣܘܢܝܐ. ܪܒܐ، ܪܒܐ ܗܕܟܐ، ܗܘܐ ܠܗ ܪܙܝ ܡܢ ܦܪܨܘܦܝܘܬܗ. ܐܡܝܪܗ ܟܠ ܒܥܝܬ ܒܙܒܢ ܐܘܐ ܒܝܬܐ ܩܐܠܟܝ. ܪܒܐ ܨܦܝܝ، ܗܕܝܐ ܠܐܟܐ ܫܒܩܚ ܒܫܝܢܐ ܩܐ ܟܠܘܟܘܢ. ܛܥܢܚ ܡܢܬܐ ܡܢ ܚܘܒܘܟܘܢ ܫܪܝܪܐ، ܐܝܟ ܕܡܘܕܟܪܢ، ܡܢ ܡܝܩܪܬܐ ܓܝܢܐ ܐܠܟܣܢܘܦܐ ܢܘܪܬ، ܐܝ ܕܗܘܐ ܠܗ ܣܒܒ ܗܘܡܙܡ ܠܗ ܥܡ ܘܝܟܬܘܪ ܓܘ ܪܣܛܘܦ، ܡܝܩܪܬܐ ܓܢܐ ܓܘ ܟܪܣܢܕܪ ܐܬܪܐ ܕܪܘܣܝܐ، ܘܐܚܬܘܢ ܠܐܟܐ ܡܝܩܪܐ ܪܒܝ ܡܝܟܐܝܠ ܓܘ ܐܬܪܐ ܕܣܘܝܕܢ. ܐܝܬܠܢ ܗܝܒܝ ܩܕ ܚܕ ܝܘܡܐ ܗܘܝܐ ܐܗܐ ܡܨܝܬܐ ܕܐܚܬܘܢ ܐܙܠܝܬܘܢ ܥܠ ܪܘܣܝܐ، ܡܢ ܩܘܪܒܐ ܚܙܝܬܘܢ ܠܗ ܐܢ ܕܘܟܢ̈ܐ ܕܩܕ ܒܪܝܐ ܝܬܘܢ ܬܡܐ. ܒܥܠܬܐ ܕܦܫܡܬܐ، Skype ܐܕܝܐ ܩܛܝܠܐ، ܚܕ ܝܣܘܪܐ ܠܝܬܠܢ. ܒܛܥܢܐ ܝܘܚ ܡܢܬܐ ܡܢ ܚܘܒܘܟܘܢ ܫܪܝܪܐ، ܐܝܟ ܕܚܙܐ ܠܘܟܘܢ ܐܕܝܐ ܐܘܪܚܐ ܕSkype ܩܛܝܠܐ، ܠܐ ܡܨܚ ܗܡܙܡܚ ܡܢ ܪܘܣܝܐ. ܗܡܘܢܐ ܝܘܚ ܠܚܘܬܡܐ ܕܐܗܐ ܬܦܩܬܐ ܡܢܕܪܫ ܝܣܘܪܢ ܒܪܟ ܠܗ. ܡܢ ܒܬܪ ܕܐܗܐ ܗܡܙܡܬܐ ܟܐ ܡܨܬ ܐܬܝܬ ܡܢ ܘܝܟܬܘܪ ܒܘܫ ܙܘܕܐ ܗܡܙܡܬ. ܠܐ ܡܪܢ ܡܢܕܪܫ ܛܥܢܚ ܡܢܬܐ ܡܢ ܚܘܒܐ ܕܝܘܟܘܢ، ܛܠܒܚ ܩܬܘܟܘܢ ܚܝܠܐ ܚܘܠܡܢܐ ܣܠܡܬܘܬܐ، ܗܡܫܐ ܗܘܝܬܘܢ ܚܕܝܐ، ܡܪܝܐ ܐܠܗܐ ܝܗܒܠ ܠܘܟܘܢ ܗܝ ܨܚܘܬܐ، ܗܝ ܡܘܗܒܬܐ ܕܚܝܠܢ̈ܐ ܐܢܫ̈ܐ ܝܬܘܢ، ܟܠܝܬܘܢ ܠܐܩܠܐ ܕܓܢܘܟܘܢ. ܒܚܕܝܐ ܝܘܚ ܪܒܐ ܩܕ ܬܦܩ ܠܢ ܒܝܘܟܘܢ، ܡܝܩܪܐ ܪܒܝ ܡܝܟܐܝܠ ܕܘܝܕ، ܐܢܬ ܝܘܬ ܚܕ ܟܬܒܐ ܘܚܕ ܣܦܪܐ، ܐܚܟܝ ܟܡܐ ܡܨܚ ܬܢܚ ܛܥܢܢ ܡܢܬܐ ܝܘܚ ܡܢ ܚܘܒܘܟ ܫܪܝܪܐ. ܐܘܦ ܐܢܐ ܡܢ ܛܪܦ ܕܝܝ ܪܒܐ ܡܛܥܢܐ ܡܢܬܘܟ. ܠܐ ܝܠܗ ܕܐܚܟܝ ܒܗܡܙܡܢ ܡܢ ܬܪܝ ܚܒܪ̈ܐ ܝܠܗ ܒܪܫܢ ܒܚܝܢ ܒܚܒܪܢܘܟ. ܩܬܢ ܙܐ ܗܪ ܗܕܟܐ ܝܠܗ، ܪܒܐ ܒܚܕܝܐ ܝܘܚ، ܥܠܬܐ ܕܚܕܘܬܐ ܘܫܘܗܪܐ ܝܠܗ ܩܬܢ ܩܕ ܗܕܟܐ ܒܬܦܩܐ ܝܘܚ ܒܝܘܟܘܢ، ܒܕܐܗܐ ܡܨܥܝܘܬܐ، ܒܨܘܪܘܬܐ ܕܐܝܬܠܢ، ܡܢܕܪܫ ܡܨܝ ܠܢ ܚܙܡܢ̈ܐ ܕܝܘܟ ܓܘ ܪܘܣܛܘܦ ܡܬܦܩܚ ܠܢ ܒܝܘܟ. ܪܒܐ ܚܕܝ ܠܝ، ܪܒܐ ܚܕܝ ܠܝ. ܗܪ ܒܥܝܢ ܬܦܩܢ ܒܬ ܓܢܐ ܘܒܬ ܐܢܫ̈ܐ ܕܪܘܣܝܐ، ܐܚܢܝ ܐܡܪܝ ܐܝܡܢ ܕܚܙܢ، ܐܕܝܐ ܒܚܙܝܐ ܝܘܚ ܓܘ ܗܢܐ، ܓܘ ܚܠܡܐ، ܐܝܢܐ ܐܝܡܢ ܕܚܙܢ ܦܪ̈ܨܘܦܐ ܡܢ ܪܘܣܝܐ ܪܒܐ ܟܐ ܚܕܢ ܐܝܟ ܕܐܡܝܪܝ ܚܠܘ. ܗܕܟܐ ܝܠܗ. ܛܥܢܢ ܡܢܬܐ ܝܘܚ ܡܢܘܟܘܢ، ܗܘܝܬܘܢ ܪܒܐ ܒܣܝܡܐ. ܗܡܘܢܐ ܝܘܚ ܚܕܐ ܓܗܐ ܐܚܪܬܐ ܐܢ ܗܘܐ ܠܗ ܐܗܐ ܡܬܘܝܢܘܬܐ ܒܘܫ ܙܘܕܐ، ܗܘܝ ܠܢ ܓܣܘܪܐ ܡܘܕܠܐ ܐܚܬܘܢ ܡܢ ܚܙܡܢܘܟܘܢ. ܩܐ ܕܐܗܐ ܥܕܢܐ ܒܛܥܢܐ ܝܘܚ ܡܢܬܐ، ܒܥܝܚ ܫܒܩܚ ܠܘܟܘܢ ܒܫܝܢܐ. ܐܦܢ ܕSkype ܩܛܝܠܐ، ܐܢ ܗܠ ܕܗܝ ܥܕܢܬܐ ܠܐ ܐܬܐ ܠܗܘܢ. ܘܐܢ ܐܝܟ ܕܒܕܡܝܐ ܝܠܗ، ܗܘܐ ܠܗ Skype ܕܗܘܐ ܠܗ، ܫܒܩܚ ܒܫܝܢܐ ܘܩܐ ܕܐܢܝ.